တႃႇသွၼ်းၼမ်ႉၼႂ်းပွၵ်ႈၵမ်းၼႆႉ ယွၼ်းသူးပၼ် ပေႃႈမႄႈပီႈၼွင်ႉ FC ၾႅၼ်းၶလပ်ႉ လႆႈတိတ်းတၢမ်းၶႃႈႁဝ်း ၼႂ်းၽဵတ်ႉၵေႃႈလီ ဢၼ်ဝႃႈတေပဵၼ် ဢၼ်ယူႇၼႂ်းမူႇၼႂ်းၸုမ်း ၵူႈၸုမ်းၸုမ်း ဢၼ်ပေႃႈသႃႇတဵၼ်းလီ လႆႈႁဵတ်းဝႆႉၵေႃႈလီ ယဝ်ႉၵေႃႈ ဢၼ်ယူႇၼႂ်းၸုမ်းၵူၼ်းလီႁဝ်း ၸုမ်းႁူင်းၸုၺ်ႉႁဝ်းၵေႃႈလီၼေႃႈ ယွၼ်းသူးပၼ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၵၼ် တင်းသဵင်ႈႁၢင်ႈလီၶဝ် ၵူႈၵူၼ်းႁၢင်ႈလီၶဝ် ၼႃႇႁႃႉ ၵူႈၵေႃႉၵူႈၵူၼ်းၼေႃႈ ပွၵ်ႇလူင်ၶဝ် မႅၵ်ႇလူင်ၶဝ် ပွၵ်ႇလဵၵ်ႉ မႅၵ်ႇလဵၵ်ႉ ပွၵ်ႇဢွၼ်ႇ မႅၵ်ႇဢွၼ်ႇၶဝ်တင်းသဵင်ႈၼေႃႈ သဵင်ႈႁၢင်ႈလီၶဝ် ၵူႈၵူၼ်းႁၢင်ႈလီၶဝ်ၼေႃႈ ၵူႈၵေႃႉ ၼႂ်းတေႃႇၵႂႃႇဝၼ်းတႃႇမိူဝ်းၼႃႈၼႃႇႁႃႉ ယွၼ်းသူးၼမ်ႉၵတ်းၼမ်ႉယဵၼ်လႆႈ ၸွႆႈလိုပ်ႈပႅတ်ႈလၢင်ႉပႅတ်ႈ ဢၼ်ၼၼ်ႉ တီႈၵၢင်လင် တၢင်းၸဵပ်းယႃႇလႆႈ တၢင်းၶယႃႇမီး တၢင်းဢၼ်မီးသႅၼ်တူဝ် လႆႈပုၼ်ႈၵႂႃႇ တၢင်းသႅၼ်တူဝ် လႆႈပုၼ်ႈၵႂႃႇမႃး ၼႃႇ ဢဝ်လႆႈၵႂႃႇ ၵႂႃႇဝၼ်းတႃႇမိူဝ်းၼႃႈ လႆႈၸွႆႈသူင်ႇသိုဝ်ႇၵႂႃႇ လႆႈမႃး ၸွႆႈသူင်ႇသိုဝ်ႇ ပၼ်ၵၼ်ၵိၼ်ၸိူဝ်းၸႂ် တၢင်းၸဵပ်းယႃႇလႆႈ တၢင်းၶယႃႇမီး တၢင်းဢၼ်မီးသႅၼ်တူဝ် တၢင်းမီးသႅၼ်တူဝ် တၢင်းမီးမႃး တဵမ်ၵႃႈ လႆႈၵႂႃႇ ၵႂႃႇဝၼ်းတႃႇမိူဝ်းၼႃႈ လႆႈၸွႆႈသူင်ႇသိုဝ်ႇၵႂႃႇ လႆႈမႃး ၸွႆႈသူင်ႇသိုဝ်ႇ ပၼ်ၵၼ်ၵိၼ်တူဝ် ၵၼ်ယဵၼ်ၵၼ်သေၵမ်းၶႃႈ လႆႈၵႂႃႇ ၵႂႃႇဝၼ်းတႃႇမိူဝ်းၼႃႈ ၼႃႈၵၢၼ်ၵေႃႈ လႆႈၶိုၼ်ႈယႂ်ႇမႂ်ႇသုင် ၼႂ်းမၼ်း ၼၼ်ႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ငိုၼ်းၶမ်းၵေႃႈ မၼ်း ငိုၼ်းၵူႈၸဝ်ႈ ယူႇၼႂ်းၼမ်ႉၵူႈၵူႈ ယူႇၼႂ်းၵေႃႈ ပႆလင်မႃး မိူဝ်းၼႃႈ ၼမ်ႉၵူႈၵႃႈႁၼ်ၼႆႉ ယူႇမိူဝ်းၼႃႈ ၼမ်ႉၵူႈၵူႈ ယူႇမိူဝ်းၼႃႈ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁဵတ်းၵၢၼ် ၵႃႉၶၢႆၶွင်ၵူၼ်း ႁႅင်းၶဝ်မၼ်း မုၼ်ႁူႉမုၼ်ၸႂ် ဢၼ်ၼႆႉ တေႃႇၵႂႃႇတၢင်း သၵ်းၶၼႃႇ ဢိူဝ်ႈ ၵေႃႈလႆႈမုၼ်းလီ ဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ၵေႃႈယူႇလီၵေႃႈလႆႈ တဵမ်တူၼ်ႈတဵမ်ၵႃႈသေၵမ်းၶႃႈ။ မုၼ်းလူင် ၵေႃႈလၢင်ႉၶႃႈ။